ଟିକେ ରହ, ରହ, ରହ। ଆରେ ଭାଇ। କୁଆଡ଼େ ଭାଇ? କୁଆଡ଼େ? ଯାଇଥିଲି ଟିକେ ଜୟପୁର ବାଟେ ଯାଇଥିଲି। ବେଶୀ ଦିନ ଭେଟ ଘାଟ। ହଇ ପରା। ହଁ, ହଁ, ଭଲ। ଭଉଣୀର ମ୍ୟାରେଜ୍ ଅଛି। ତୋର ଭଉଣୀର ମ୍ୟାରେଜ୍‌ରେ ଆସିଥିଲି ମୁଇଁ। ଏଠୁ ଅଛି ନା, ମୁଦି ଗୋଟେ ଦେଇଥିଲି, ସୁନା ମୁଦି ଗୋଟେ। 6001 ଟଙ୍କା ଦେଇଥିଲି ସେତେବେଳେ, ଦେଇଥିଲି। ସେ ସବୁ ଯାକ ଧରିକିରି ଆଇବୁ। ବୋଲେ ସେ ତୁଇ ଦେବାଟା ସେଠି ଭଉଣୀ ନେଇକିରି ଗଲା, ମୁଇଁ ତୋର ଭଉଣୀ କୋଉଟା, ମୋର ଭଉଣୀ କୋଉଟା, ସେଇ ହିସାବରେ ମୁଇଁ ସାଙ୍ଗସାଥି ହିସାବରେ ଦେଇଥିଲି। ନା, ବୁଝିଲି ଯେ ସେଟା ସେ ନେଇଗଲା କି ନାଇଁ? ନେଇଗଲେ। ଏବେ ମୋର ଭଉଣୀର ମ୍ୟାରେଜ୍ ଅଛି। ମୁଇଁ ଆଇବି? ହଁ, ଆଇବୁ। 5000, 6001 ଆଉ ସୁନା ମୁଦି ଗୋଟେ ଧରିକିରି ଆଇବୁ। ବୋଲେ ଆଉ ନ ଆଇବୁ, ଘରେ ପୁରିକିରି ବସିବି। ବୋଲେ ଏଇଟା କଣ ତୋର ସାଙ୍ଗେ? ନାଇଁ, ନାଇଁ, ଭିଡିଓ ଆଇବାର ଅଛି। ନାଇଁ, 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 ଆଇବାକୁ ପଡବ। ନାଇଁ, ନାଇଁ, ଆଇବାକୁ ପଡବ। ଆଇବି, ଆଇବି, ଆଇବି। ନାଇଁ, ନାଇଁ। ଆଇବି। ନ ଆଇବୁ, ଜାଗ୍ରତ। ଆଇବି। ସିଧା। ଏଇଟା କଳନ୍ତର କଲେକ୍ସନ କରୁଛ, ଆଇବି। ଯାଉଛ ଭାଇ। ଆଇବାକୁ ପଡବ। ଆଇବି। ଯିବା, ଚାଲ ବଡ଼। ଆଇବି ବାବୁ, ଆଇବି ରେ। ଆଇବି ରେ ବାବୁ। କି ଡାକରା ରେ ଏଇଟା, ବିବାହଘର ଡାକରା? ଆଜି ତ ବିବାହଘର ଯିବି ନାଇଁ ରେ ଭାଇ। ତୁଇ ଯିବୁ ନାଇଁ, ଦେଖେ ମୋର ଫିଲ୍ଡ ଧରିକିରି ମତେ ଜୁରି ବି ବୋଲୁଛି ସେ। ଆଇବାର ଅଛି କା ବୋଲୁଛି। କି ଡାକରା ଏଇଟା ମାନେ ନିମନ୍ତ୍ରଣ, ଚାଲ, ଚାଲ ଯିବା।